ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ। ଆରେ ନଡ଼ିଆ ଧରି କରି ଧାଇଁ ଆସିଛେଁ। ଶିରେ ଚଢ଼ାମି ବେଲ ପତର। ହାୟ ପ୍ରଭୁ ନୀଳକଣ୍ଠେଶ୍ୱର। ହେ କାଁ ହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର। ହି କାଏଁ ହେଲା ଯେ ମଉନେ ଗୋ ରହି ଯାଇଛ? ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ହଇ ଗୋ ଭୋଲା ବାବା ବଲି ମୁଇଁ ଡାକ୍ ଦେଉଛେଁ, ନଡ଼ିଆ ଧରି କରି ଧାଇଁ ଆସିଛେଁ। ଶିରେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ଶିରେ ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। କାଏଁ ହେଲା ହେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମଉନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମଉନେ ଗୋ ରହି ଯାଇଛ? ମାମୁଁ ଗୋ। ଓ। ବାବା କେନ୍ ଜାଗାତି ଅଛନ୍? ଏତେ ରଡ଼ି ରଡ଼ି ଡାକଲେ ବି ନାଇଁ ଶୁନବାର୍ ଗୋ ପିଲା। ଏ ମା, ବାବାର ଜାଗା ନାଇଁ ଦେଖବାର୍? ନାଇଁ ଗୋ। ବାବାର ଜାଗା ସିଧା ପଲେଇ ଯିବୁ। କେନ? ସେନେ ଛକ୍ ଗୁଟେ ମିଲବା। ହଁ। ବରଗଛ ଆଗେ ରାଇଟ୍ କେ ପଲେଇ ଯିବୁ, ରାଇଟ୍ ର ଲେଫ୍ଟ କେ ପଲେଇ ଯିବୁ ବୋଲେ ଆଗେ ବାବାର ଗ୍ୟାରେଜ ପାଇବୁ। ହେନ କାଣା କରସନ୍ ଯେ ବାବା? ଏ ମା, ବାବା ଗ୍ୟାରେଜ ଖୁଲିଛନ୍। ହଏ ଗୋ ପିଲା। ହଁ। ସେ ବାବା ଗ୍ୟାରେଜ ଖୁଲର କଥା ତଡ଼ି ନେ କହବାର୍। କାହାର କଥା ସେ? ସେଇ ଦେବ ଦେବ ମହାଦେବକେ ଡାକୁଛେଁ। ଏ ମା, ହେ ବାବଦେବ ବାଲା ମୁଇଁ ଜଣା ନାଇଁ ପୁତା। ତମେ ନାଇଁ ଜାନ? ନାଇଁ, ନାଇଁ, ନାଇଁ। ହି ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ଡାକି ଡାକି ଗଲା ମୋ ଦିନ, ଡାକ ଶୁଣ ପାରେ ପଞ୍ଚାନନ। ଡାକି ଡାକି ଗଲା ମୋ ଦିନ, ଡାକ ଶୁଣ ପାରେ ପଞ୍ଚାନନ। କାଏଁ ହେଲା ହେ ଡାକେ ମୋର୍ ନାଇଁ ଶୁନୁଛ? ହି ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମଉନେ ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର। କାଏଁ ହେଲା ଯେ ମଉନେ ଗୋ ରହି ଯାଇଛ? କଥାରେ କାଇଁ ବୋଲି ଅଛେ? କେଁ ବୋଲି ଅଛେ? ଦୁଃଖ ଭଜେ ହରି, ସୁଖ ନା ଭଜେ କେହି। କୁରକୁରି ଖାଇବୁ। କିଏ ଗୋ? ତମେ। ଦେଲ ଖଟା ତରକାରୀ ଖେଲ ଆର୍ କୁରକୁରିକେ ସୋର କରୁଛ। ପାଇସ୍ ଖାଇତି। ଆମେ ମିଠା ବି ଖେନୁ। ହଁ। ମାମୁଁ ଗୋ। ଓ। ହେନ୍ତା ନାଇଁ ସେ। ଭଗବାନକେ ତମେ ଏନ୍ତା ଦୁଃଖରେ ବି ଡାକଲେ ନି ହୁଏ ପିଲା। ନାଇଁ ହୁଏ। ଭଗବାନକେ ସୁଖରେ ବେଲେ ବି ଠିକରେ ଅଛେ ଜଣାବାକେ ପଡସି। ପଡସି ପୁତା। ମାମୁଁ ଗୋ। ଓ। ତମେ ଭଗବାନକେ କେତେବେଲେ ବି ଆଶ ନାଇଁ ଦେବ। ହଁ। ତମେ ଯେନ୍ ଜିନିଷ ଭଗବାନକେ ଆଶ ଦେବ, ହଁ। ସେ ଜିନିଷଟା ଯଦି ତମେ ଭଗବାନକେ ନାଇଁ ଦେବ ବୋଇଲେ, ଓଏ, ଓଏ। ତମକେ ଆର୍ ବି ବଡ଼ ବିପଦ ମାଡ଼ବା। ମାଡ଼ି ପାରେ। ସେ ବିପଦ ପଡଲା ବେଲେ ଭଗବାନ ବି ସାହା ନାଇଁ ହୁଅନ୍ କି ତମକେ କିଏ ଆଁଖ ବୋଲି ବି ନାଇଁ ଦେଖନ୍ ଗୋ। ନାଇଁ ଦେଖନ୍, ନାଇଁ ଦେଖନ୍। ମାମୁଁ ଗୋ। ଓ। ଏ ପିଲା। ଓ। କଥାରେ ହଁ। ଇନ ଥିକର ତମେ ମାକେ ଡାକଲେ ମା ନାଇଁ ଶୁନନ୍ କି ବାବା ବି ନାଇଁ ଶୁନନ୍। ତୋର ଘରେ ଅଢ଼ିଆ ନାନୀ, ଦୁଏଟା ଚୁନା ରାନ୍ଧି ଖାଇବୁ ବୋଲି ବି ନାଇଁ କହନ୍ କି ନାଇଁ କହେ, ନାଇଁ କହେ। ମାମୁଁ ଗୋ, ଇନ ଥିକର କାଇଁ କଲି କୁହେ? ତାହେଲେ ମୁଇଁ ଘର ଯାଉଛେ, ମୋର୍ ଘର ମେଲା ଅଛେ ଗୋ। ଘରକେ ଭାଗ। ହଁ, ହଁ। ଯାଉଛେ ମାମୁଁ। ହଁ। ଟାଟା। ଟାଟା। ଆରେ କାଣା ଟାଟା? ଆରେ ବେଟି, ଇଟା ଟାଟା ନାଇଁ ଶିଖେ। ପାଞ୍ଚଟା ଆଣ୍ଠିକେ ହଲାବା ବେଲେ ଟାଟା ହେବା। ଓ, ଏନ୍ତା କଲେ? ହଏ, ହଏ। ଟାଟା। ମୁଇଁ କେ ଜାନେ, ମୁଇଁ ଗୁଟେ ଆଙ୍ଠିକେ ହଲାସନ୍ ବୋଲେ ଟାଟା କରସି। ର, ର, ବୋଲା ଯାଏସି। ଯାଉଛେ ମାମୁଁ। ଚାଲେ ବସ ପୁତା, ହେଁ? ଓଏ ଗୋ, ସିନି ନିନି। ମା, କାଏଁ ହେଲା ବୋଲୁଛ ଗୋ? ଏ ମା, ରାଡ଼କେ ଦୋଷ ଏକଡ଼େ ଗେଲ ତେ ୟାରୋ। ମା ଗୋ, ହଇ ଗୋ ମାମୁଁ, ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ ଗୋ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଇ ଆମର ଓଡ଼ିଆ ଭାଷାକେ ଛାଡ଼ି କରି ଏଟା କାଏଁ ଭାଷା ଲଗଉଛ? ଏ ମା, ଇ ଭାଷାକେ ବୁଝି ନାଇଁ ପାରବେ। ବୁଝିଲେ ଆର୍ ପଚରାତି। ଏ ମା, ଇଟା ହଉଛେ ଜାପାନୀ ଭାଷା। ହଇ ଗୋ ପିଲା, ତମେ ଜାପାନ ଯାଇଛ? ଏ ମା, କେ ଜାପାନ ଯାଇଛ? ହଁ। ଏନେ ମତେ କାମ ମିଲିଥିଲା। କାମ କରତେ କରତେ ବିଜନେସ ଖୁଲନି, ବିଜନେସ କରତେ କରତେ ଧନ୍ଦା, ଧନ୍ଦାରୁ ବିଜନେସ, ବିଜନେସନୁ ଯେତେବେଲେ ଭିଜିଲାନ୍ସ ନାଇଁ ଧରିଦେଲା। ଭିଜିଲାନ୍ସ ହେଇଗଲ? ସତେ ଗୋ। ଫେର୍ ଖପି ଗନି, ଫେର୍ ଉଡ଼ିଶା ପଲେଇ। ହେନ୍ତା କେ ଯେ ମାମୁଁ ଗୋ, ମତେ ଏଥି ଲାଗଲା ବେଲେ କେନ୍ତା ବଦଳି ଡାକସ ଗୋ? ଏ ମା ଲୋ ଗଲ, ବନେ କଲ, ସବୁ ଠିକ କଲ। ହଁ, ହଁ। ବୋଲେ ଇ ରାତ ବେଲା କେଇ ବୁଲୁଛ ବୋଲୁଛେ। ହେ ମା, ତମେ ଦେଖି ନି ପାରବାର୍। ଏ ମା, ଦେଖନି ବୋଲି ତ ପଛାଡୁ ଡାକନି ଗୋ। ହେନ୍ତା କେ? ହଁ। ମାମୁଁ ଗୋ, ମୁଇଁ ତମାର ମନ୍ଦିରକେ ଆସିଥିନି ଗୋ ପିଲା। ଏ ମା, ଇ ମନ୍ଦିରକେ କାଁ କରି? ଓ, ମନ୍ଦିର ନେ ନାଇଟ ୱାଚର କାମ କରସ କେ? କେ ଗୋ? ତମେ। କାମ ନାଇଁ କରେ ମାମୁଁ, ମନ୍ଦିରକେ ଭଗବାନର ପୂଜା କରି ଆସିଥିନି। ଏ ମା, ହୋ, ଯେ ପୂଜା କଲ ନା? ହଁ, ହଁ। ଏ ଭଗବାନ ଶୁନଲେ? ଏ ମା, ଭଗବାନ ତ ନାଇଁ ଶୁନଲେ। ବର ଦେଲେ? ଫଲ ଦେ ନାଇଁ ଦିଆର ବର ଦେବେ? କିଛି ନାଇଁ ଦେ। ତମର ଏକ ଫୁଟ ଯିବା କିଛି ନାଇଁ। ତାହେଲେ ଏକ କାମ କର। କାଏଁ କାମ? ହେ, ତମର ନାଁ, ଗାଁ, ପରିଚୟ ପତ୍ର ଟିକେ କହି କରିଛ। ହଇ ଗୋ ପିଲା। ହଁ। ଇ ମୋର୍ ନାଁ କେତେ କାଣା ପାସ? ମୁଇଁ ପାଏମି କେ? ହଁ। ନାଁ ଗାଁ କବ ବୋଇଲେ, କାଁ ଯେ କି? କାଣା? ଯଦି ନାଁ ଗାଁ ନାଇଁ କବ ବୋଲେ, ଲୋକେ ବିନାମୀଟା ବୋଲବେ। ଓହୋ, ବେଲେ କାହିଁର ଭୁସ୍କି ମେତି ଗୋଟେ ଆସଲା କା ହଲାଲା, ହଲାଲା, ତାର କାଲି ପେଟକେ ଭାଗଲା, ନାଁ ଗାଁ ବି ନି କହଲା ବୋଲବେ ଗୋ। ସତେ ଗୋ ମାମୁଁ? ସେଥିର୍ ଲାଗି ନାଁ ଗାଁ ଫେର କହବାର ପଡସି। ହେନ୍ତା କି? ହଁ, ହଁ। ମାମୁଁ ଗୋ, କଥାରେ କାଇଁ ବୋଲି ଅଛେ? କ୍ୟା ବୋଲି? ପ୍ରଥମ ଗୁରୁ ଦ୍ୱିତୀୟରେ ବେଦ। ବେଦ। ବିନ ପଇସା ବଜାର ଯିବ। ହଁ। ଆର୍ ପରଲା ପରଲା ମାଡ଼ ଖାଇବ। କେ ଯେ ଖାଇବ? ଯାର ଖାଇବ ମାମୁଁ, ହୋଏ ପୁତା। ତାର ଗାଇବ ଗୋ। ହୋଏ। ଯାହାର ନାଇଁ ଖାଇବ, ହଁ। ତାର ନାଁ ଗାଁ ବି ନି ପକାବ। ଏ ମା, ତା ଗାଁ ଏନ୍ତି ଠକେଇ ବି ନି ଦେଖବ। ତାର ଆଡ଼େ ଦେଖବ ତ ନି ନା। ହୋଏ। ମାମୁଁ ଗୋ। ଓ। ହାୟ ରେ 18। 19, 20, 25, 30 ନାଇଁ ସେ। 18 ଚାଲୁଛେ ଇହାଦେ। ଏ ହେ 18। ହରେ କହିଦେଉଛ ଗୁରୁର ଉତ୍ତାର। ହି ଫକୀର ଯେ ଗୁରୁ ମୋର। ଆରେ ଛିନ୍ଦାଗୁଡ଼ା ତାଙ୍କର ଘର। ଥାନା ଅଟେ ଗୋ ଖଡ଼ିଆର। ଏ 18। ଆରେ 18, କହିଦେଉଛ ଗୁରୁର ଉତ୍ତାର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର। ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ଭାଞ୍ଜି, କେ ବୋଲୁଛେ? କାଏଁ ବୋଲୁଛେ? ଏ। ତତେ ଲାଜ ନି ଗାଡସନ୍ ତ। ହଇ ଗୋ ମାମୁଁ। ହେନ୍ତା କେନ୍ତା କରସ? ମାମୁଁ ଗୋ, ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ଚିନ୍ଦାଗୁଡ଼ା ତାକର୍ ଘର୍ ମାମୁଁ, ନୂଆପଡ଼ା ଜିଲ୍ଲା, ହଁ। ଆର୍ ଥାନା ଖଡ଼ିଆର ଗୋ, ଆରେ। ଏ ମା, ତମର ଗୁରୁଟା ଗଲା ବୋଲେ ଇହାଦେ ତମ ନିଜରଟା ଖାଇଛ। ମୋରଟା ବି ଶୁନବ। ସତେ ଗୋ। ହି ପହେଲା ଦେଖାନେ ତତେ ମାମୁଁ ଗୋ, କହୁଛେ ନାଁଟା ମୋର। ବଙ୍କରେ ଲେଖିଦେବ ସତେ ଗୋ, ମତେ ଗୋ ଚିଠି ପତର। ସନି ବଲି ନାମ ମୋର, ଚିନ୍ଦାଗୁଡ଼ା ମୋର ଘର। ନୂଆପଡ଼ା ଜିଲ୍ଲା ମୋର, ଥାନା ଅଟେ ଖଡ଼ିଆର। କେନ୍ତା ବୁଝି ନାଇଁ ପାରୁଛୁ, କେନ୍ତା ବୁଝି ନାଇଁ ପାରୁଛୁ, ମାମୁଁ ଗୋ ମୋର। ହି କହିଦେନି ନା ମୋର, ଶୁଣୁଥିବ ମାମୁଁ ଗୋ, ଗୁଜୁର ବାଦେ ମୋର କୋଟି ଜୁହାର। ହେ କହିଦେନି ନା ମୋର, ଶୁଣୁଥିବ ମାମୁଁ ଗୋ, ଗୁଜୁର ବାଦେ ମୋର କୋଟି ଜୁହାର। ଏ ଲୋହର ଲଗେ ମିର୍ଚା ଜଗେ। ହା, ହା। ଏ ଲୋହର ଲଗେ ମିର୍ଚା ଜଗେ, ଘୁଏଁ ତାରେ ନି ମୁ। ଏ ଗୋ। ଏ ତୁମନେ ତା ନନି ମାନେ କେ ଗେନି। ସତେ କିଏ? ଏ କୁସା ଜାନି ଦୁଇ ପଇସା କୁସା ଜାନି ଅନେ। ହଁ, ହଁ। ଏ କୁସା ଜାନି ଦୁଇ ପଇସା କୁସା ଜାନି ଅନେ। ହଏ, ହଏ। ଏ ତମକେ ନୁରୁଥିଲେ ନନି ଆମର ଗାଁର ଜଣେ। ମା, ମତେ ଆର୍ କେ ନୁରବା ବାଇରେ ମେଜିକେ, ଇଆଡ଼େ ଆସ ଦେଖବ। ହଁ। ସେ ଶୁକ୍ରୁର ବାପା। ଆମର ଏ ଲାଲ ବାବା ଗୋ, ଲାଲ ଟୋପି ପିନ୍ଧଛନ୍, ହେମାନେ ତ ନୁରୁ ରହଲେ। କେ ମନେ କି ତାକର ପଛରଟା? ଇଟା, ଇଟା। ହଁ, ତେ ଆଗରଟା। ନାଇଁ, ତମେ ହେ ଯେ। ମତେ ଡାଉଟ ଲାଗୁଛେ। ହି କହିଦେନି ନା ଆମର, ଶୁଣୁଥିବ ମାମୁଁ ଗୋ, ଗୁରୁର ବାଦେ ମୋର କୋଟି ଜୁହାର। କହିଦେନି ନା ଆମର, ଶୁଣୁଥିବ ମାମୁଁ ଗୋ, ଗୁରୁର ବାଦେ ମୋର କୋଟି ଜୁହାର। ମାମୁଁ ଗୋ, ତୋର ବଡ଼ଟା କାମ ନାଇଁ ଦିଏ, ପିଲା ଇଟା ଧକ୍ ଧକେଇ ଦଉଛେ ଗୋ। କାମ ନାଇଁ ଦିଏ? ନାଇଁ କାମ ଦିଏ। ବୋଇଲେ ଇଞ୍ଜିନ ବଡ଼ ଅଛେ ଆର୍ ନାଇଁ ଧକ୍ ଧକାବାକେ। ନାଇଁ ମା, ତମର ସାନଟାକେ ଧର ଗୋ। ସାନଟାକେ ଧରମି। ବଦରା ବଦରାଟା ଧର କେନ ହେନ୍ତି ବୋଲୁଛନ୍। ମାମୁଁ ଗୋ। ବତରେ ବତରେ ଯିବା କେହେନ ପିଲା ଘର, ବତରେ ବତରେ ଯିବା ଗୋ। ପିଲା ଗୋ, ମୋର୍ ଛୁନ୍ଦଲା ମାମୁଁ ଗୋ। ଇଆଡ଼େ ଶୁନ ଗୋ, ମାମୁଁ। ହେ, ଆଗ ପିଲା, ହଏ ଗୋ ଧୀର ଧୀର ବାଇରି ନନୀ। ଆସଇ ଚାଲି ଧୀର ଧୀର ବାଇରି ନନୀ। ହିମା ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ଛାତି ନେ ମୋର୍ ଗଜ ମୁକୁଟା, ଖୁସା ନେ ମୋର୍ ଲବଙ୍ଗ ଲଟା। ଛାତି ନେ ମୋର୍ ଗଜ ମୁକୁଟା, ଖୁସା ନେ ମୋର୍ ଲବଙ୍ଗ ଲଟା। କୁଚି ବାଲେ ଲମ୍ଭା ବେନି, ଆସଇ ଚାଲି ଧୀର ଧୀର ବାଇରି ନନୀ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ମାମୁଁ ଗୋ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ରଖ ବେଣୁପାଣି ଧୀର ଧୀର ବାଇରି ନନୀ। ହଏ ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ଧୀର ଧୀର ବାଇରି ନନୀ। ମାମୁଁ, ଛି ଗୋ, ତୋର ସେଣ୍ଟିମେଣ୍ଟ ଲାଗ୍ବା ବୋଲୁଥିନି ଗୋ ପିଲା। ହେଲେ ଇଟା କେନ୍ତା କଲା ଜାନସ? ଇଟା ତ ଫସ୍ ଫସ୍ କରୁଛେ। ଇ ଫଲ୍ସ ନାଇଁ କଲେ ସେ ସଲାମ ଦେବୁ। ହଏ ଗୋ ପିଲା, ଇହାଦେ ଆର୍ କିଏ ଫଲ୍ସ କରୁଛେ ଗୋ? ଓହୋ, କଲା ଗୋ। ମାମୁଁ ଗୋ, ତମର ବଡ଼ଟାକେ ଧର ପିଲା। ନାଇଁ କାନ୍ଦିଏ। ମାମୁଁ ଗୋ। ପିଲା। ହଏ ଗୋ ମୋର୍ ଢୁଲିଆ ପିଲା। ପିଲା ନେ ବୋଲବୁ। କାଇଁ ହେଲା? ମୋର୍ ମୁଡ୍ କେଡ଼େ ଅଛେ, ତୋର୍ ପେଟ୍ କେଡ଼େ ଅଛେ। ହଏ ଗୋ, ଆମେ ଟୁକେଲ୍ ଲୋକ୍ ଜନମ୍ ନି କଲା କେ ତମେ ପିଲା ଲୋକ୍ ହେଇଛ। ହେନ୍ତା ନି ସେ ମାମୁଁ। ହଏ ଗୋ ମୋର୍ ଢୁଲିଆ ପିଲା। ହଏ ଗୋ ମୋର୍ ଢୁଲିଆ ପିଲା। ନା କହ ବଲି କରି ମା କର ଝମେଲା। ହଏ ଗୋ ମୋର୍ ଢୁଲିଆ ପିଲା, ଲା, ଲା, ଲା। ହଏ ଗୋ ମୋର୍ ଢୁଲିଆ ଝାମେଲା ପିଲା, ନା କହ ବୋଲି କରି ମା କର ଝାମେଲା। ଗୋପପୁର ଆଇଛେ ମୁଇଁ ରାଧା ସେବା କରୁଛେ, ଗୋପପୁର ଆଇଛେ ମୁଇଁ ରାଧା ସେବା କରୁଛେ, ସେବା କରି ଦିନ ମୋର ଗଲା। ହଏ ଗୋ ମୋ ଢୁଲିଆ ପିଲା, ଲା, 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 ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ଗୋ କର ଝାମେଲା। ହଏ ଗୋ ମୋ ଢୁଲିଆ ପିଲା, ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ମା କର ଝାମେଲା। ଏ ଭାଞ୍ଜି, କାଁ ବୋଲୁଛେ? କାଇଁ ବୋଲୁଛେ? ଏ କୁନ୍ ଗଛର ଫାଲି ଖତ୍? ହଁ, ହଁ। ଏ କୁନ୍ ଦୀପେ ଧପ୍ ଧପ୍? ସତେ ଗୋ। ଏ କୁନ୍ ଗଛର ଧମନା ସାପ? ହଁ, ହଁ। ଏ ଧମନା ସାପର ମୁଡ଼ି ଚାପଟା। ହଏ, ହଏ। ଏ ଧୁପଖଣା ଦେଲେ କହଁରୁଥିତା। କହଁରୁଥିତା, କହଁରୁଥିତା। ଏ କେ ଢୁକ୍ ଢୁକ୍ ଦେଇସୁ ମତେ। ସାରେ। ଏ ପିଲାର ମନ ନି ଲାଗବା ତତେ। ଠିକ। ଏ ଭାଞ୍ଜି, କାଁ ବୋଲୁଛେ? କାଇଁ ବୋଲୁଛେ? ଏ ଶିଶ୍ ଲାଠି, ଶିଲାଠି। ହଁ, ହଁ। ଏ ଗୋରି ଖେଲା ଲାଠି। ହଏ ତ ହଏ। ଏ ମା ପଢ଼ଲିଆ। ତୋକେ ହାପେର ମାରୁଛେ ରେ ଗାଡ଼ସା। ହାପେର ନେ ଗୋ, ହେଟା ମୁଇଁ ଥରେ ଥରେ ପୁରା ରିସମି ହେଇଯାଏ। ତତେ ଲାଜ ନି ଗାଡ଼ସା ନେ ତ। ହଏ ଗୋ ମୋ ଢୁଲିଆ ପିଲା, ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ମା କର ଝାମେଲା। ହଏ ଗୋ ମୋ ଢୁଲିଆ ପିଲା, ଲା, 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 ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ମା କର ଝାମେଲା। ତୋକେ ଗେଣୁଆ ଚାବୁଛେ ରେ ଗାଡ଼ସା। ଗେଣୁଆ ନାଇଁ ଗୋ, ହେଟା ମୁଇଁ ଥରେ ଥରେ କେନ୍ତା ଯେ ରିସମି ହେଇଯାଏସି। ମା ଗୋ, ବଡ଼ ରିସମି ହଉ ଗାଡ଼ସା ନାଇଁ ତ। ରିସମି ହେବାଟା ଗାଡ଼କେ। ମତେ ହେନ୍ତା ନାଇଁ କରବା ମାମୁ। ରୋଡ଼େ ରୋଡ଼େ ନେବ ଗାଧି ରେ ଆନବ। ଏ ମା, ମୋର୍ ଗାଡ଼ି କା କେଚ୍ ବଲେ ଯେ ହିର୍ ପାର୍ କେ ଯିବା। ହେନ୍ତା କେଁ? ମୋରଟା ମେନ୍ ରୋଡ଼େ ଯିବା, ମେନ୍ ରୋଡ଼େ ହେବା। ମାମୁ ଗୋ, ଆର୍ କେନ୍ତା ହେଲା ଜାନସ? କେଁ ହେଲା? ହି ପିତା ମୋର୍ ସୁଷେଣ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା। ଦାଦା ଚନ୍ଦ୍ରସେଣ, ବହୁ ମୋର୍ ରାଧିକା, ଗୁଟେ ଚାଉଳରେ ଗଢ଼ା। ପିତା ମୋର୍ ସୁଷେଣ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା। ଦାଦା ଚନ୍ଦ୍ରସେଣ, ବହୁ ମୋର୍ ରାଧିକା, ଗୁଟେ ଚାଉଳରେ ଗଢ଼ା। ଗୋପପୁରୁ ଆଇଛେ ମୁଇଁ ରାଧା ସେବା କରୁଛେ, ଗୋପପୁରୁ ଆଇଛେ ମୁଇଁ ରାଧା ସେବା କରୁଛେ, ସେବା କରି ଦିନ ମୋର୍ ଗଲା। ହଏ ଗୋ ମୋ ଢୁଲିଆ ପିଲା, ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ଗୋ କର ଝାମେଲା। ହଏ ଗୋ ମୋ ଢୁଲିଆ ପିଲା, ହଏ ଗୋ ମୋ ଢୁଲିଆ ପିଲା, ନା କହ ବୋଲି କରି ମା କର ଝାମେଲା। ଏ ଭାଞ୍ଜି, କାଁ ବୋଲୁଛେ? କାଇଁ ବୋଲୁଛେ? ଏ ଆସିଗଲା ଖୁଡ଼କୁତାଲା। ହଁ, ହଁ। ଏ ଆସିଗଲା ଖୁଡ଼କୁତାଲା। ହଏ ଗୋ ପିଲା। ଏ ଚିପି କରି କରବ ଖୁଲା। ସତେ କେଁ? ଏ ବାହାରି ଯିବା ଲାଲୁ। ହଁ, ହଁ। ଏ ଲାଲଟାକେ ଛାଣି କରି ପାଣି ନନି। ହଏ ଗୋ ପିଲା। ଟାକେ ଗିଲୁ। ହଏ ରେ ଗାଡ଼ସୁଆ। ଇଟା ତୋର ବୁଆର ଦିନର କଥା କହୁଛୁ? ଏଇ, ମୋର୍ ବୁଆର ଦିନର ନେ, ଯେନ୍ଟା କହେବୁ ମୋର୍ ଦିନର କଥା କହ। ମାମୁ ଗୋ। ହଁ। ଆସିଗଲା ଖୁଡ଼କୁତାଲା, ଚିପି କରି କରବା ଖୁଲା, ବାହାରି ଯିବା ଲାଲୁ। ଲାଲୁ। ଆର୍ ହେ ଲାଲଟାକେ ଛାଣି କରି ପନରାଟାକେ ଗିଲୁ ବୋଲଛ ଯେ, ଇଟା ଭଲ୍ କଥା? ଇଟା ବୁଝି ନାଇଁ ପାରଲ? ଆହା। ଏ ମା, ଇଟା ହଉଛେ ଟାଇମ ପାସ୍। ଟାଇମ ପାସ୍ ବଏଲେ? ସେ ଚିନା ବାଦାମ। କାଣା ହେଟା? ମୁମଫୁଲି ରେ ବେଡ଼ି, ଆମର ଗଅଁଲିଆ ଭାଷାନେ ମୁମଫୁଲି କହେସନ୍। ହେଟାକେ ଟାଇମ ପାସ୍ କହେସନ୍? ତାର ନା ଟାଇମ ପାସ୍। ହେନ୍ତା କେ? ରେଲ ତି ଯିବୁନୁ। ହଁ। ଲେ ଟାଇମ ପାସ୍, ଲେ ଚିନା ବାଦାମ। ହେଟା ନି କହେସନ୍। ହେନ୍ତା କେ? ମାମୁ ଗୋ। ହେଟା ନା ଟାଇମ ପାସ୍। ହେନ୍ତା କେ? ହଁ। ହଏ ଗୋ ମୋର୍ ଢୁଲିଆ ପିଲା, ହଏ ଗୋ ମୋର୍ ଢୁଲିଆ ପିଲା, ନା କହ ବୋଲି କରି ମା କରଛ ମେଲା। ହଏ ଗୋ ମୋର୍ ଢୁଲିଆ ପିଲା, ହଏ ଗୋ ମୋର୍ ଢୁଲିଆ ପିଲା, ନା କହ ବୋଲି କରି ମା କରଛ ମେଲା। ମାମୁ ଗୋ! ଓ ପୁତା। କେନ୍ତା ହେଲା ଜାନଛ? କେନ୍ତା? ହି ସିଟି ମାଇଲେ ମୁଇଁ ଆସି ଚାଲି। କେ ମାରଲେ ଆସୁ? ଆମର ତାପନେ ଗୋ। କେନ୍ଟା ତମର ତପ? ଇଟା। ଓ, ସାମନା ବାଲା? ହଁ, ହଁ। ହି ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ସ୍କୁଲ ସାତର ଚାହାନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ସ୍କୁଲ ସାତର ଚାହାନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ସ୍କୁଲ ସାତର ଚାହାନେ ବାଲି। ହେ ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ସ୍କୁଲ ସାତର ଚାହାନେ ବାଲି। ଏ, ଭାଇଜି କେଁ ବୋଲୁଛେ? କାଏଁ ବୋଲୁଛେ? ଏ, ଦିଟା ବଟ୍ ଗାଛେ ରେ ବିନ୍ ଗୁଡ଼ାତି ଅଣ୍ଡା ପାରେ। ହଁ, ହଁ। ଏ, ନନି ନାରଗିଟା ବା ଏଜ୍ ନେ ହେଲେ କାଲକେ ହେବା। ଇଛନ୍ ହେବା। ଏ, କେଇତା ସନ୍ତରାକେ ସୋର କରିଥା ଜୋର ତରାକେ। ସତେ କେଁ? ଏ, କୁବୁକୁଡୁ ଚାଙ୍ଗ ଚାଙ୍ଗ କୁଆସାଟାକେ ପଥରେ ବାହାର। ଛି ରେ। ଏ, ରଙ୍ଗ ହଲଦି ଜିରା ମୁଦି କରି ଦେ କେ ଯାଇଛେ ଭେଟି। ହଁ ତ। ଏ, ବେଲେ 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 ପିଲା ଡାଲ ଶାଗ ଖାଇ ବିଗିଡ଼ି ଗଲା। ବିଗିଡ଼ି ଗଲା, ବିଗିଡ଼ି ଗଲା। ଏ, ବେଲେ ବେଲେ ଚେବରେ ଚେବରେ ଲାଇଚି ଲବଙ୍ଗ କବଙ୍ଗ କବଙ୍ଗ। ହଁ, ହଁ। ଏ, ଜୁଇ ଯାଇ ସେ ସେ ତିଲିଆ ଲଟକି ଅଜାର ନାତି। ହଏ ଗୋ ପିଲା। ଏ, ବୁଢ଼ା ବୁଢ଼ୀ ଖେଲା ଲିଆ। ହଁ। ଏ, ବୁଢ଼ୀ ବୋଲୁଛେ ହେମି ବିହା। ଏ ବୁଢ଼ୀ ବେଲେ। ଏ, ବୁଢ଼ା ବୁଢ଼ୀ ଖେଲେ ମୁଁ। ହଁ। ଏ, ବୁଢ଼ା ବୋଲୁଛେ ତଲକେ ଡୁଙ୍ଗୁଥା। ଏ, ବୁଢ଼ା ବୁଢ଼ୀ ଖେଲଲେ ବାଟି। ହଏ ଗୋ ପିଲା। ଆରୁ ବୁଢ଼ୀର ପେଟେ ଚାଉଲା। ମାମୁ ଗୋ। ହି ଦିଲ୍ ଚିନି ମନ୍ ଚିନି, ଦିଲ୍ ଚିନି, ହେତେ କେ ଭଲ ପାଏବା, ତୋର୍ ବାଲି କେ କହେବା, ଜୀବନ ମୋର୍ ଧଇନ୍ ହେଇଯିବା, ହାୟ ରବା, ହାୟ ରବା, ହାୟ ରବା। ତୋର୍ ବାଉରି ପାଗଲି, ହେ ତୋର୍ ଫୁଲେଇ, ଭିତର୍ କେରେଇ, ହେତେ କେ ଭଲ ପାଏବା, ତୋର୍ ବାଲି କେ କହେବା, ଜୀବନ ମୋର୍ ଧଇନ୍ ହେଇଯିବା, ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନ୍ୟା ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନ୍ୟା ହରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ଲୁସ୍‌କୁଲୁସା ତୋର୍ ଚାହନେ ବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍‌କୁଲୁସା ତୋର୍ ଚାହନେ ବାଲି। ମାମୁ ଗୋ! ଓ! ଛାଡ଼ି ଦେ ମାମୁ, ବାକି କଥା ମାଲପଡ଼ା ଗଲେ ଜୁଗି ରଥା। ରଥା। ହେଲେ ତମେ ମୋର୍ ଭାବିକେ ଦେଖିଛ କେ ବଲସି ଗୋ? ଏ ମାମୁଁ କେ ତୋର୍ ଚାବିକେ ଦେଖି ଯାଏ। ହେଁ? ଇ ଗଣେଶ ପୂଜା ବିସର୍ଜନ ନୁ ମୋର୍ ଚାବି ହଜିଗଲା ଯେ ଇହାଦେ 6 ମାସ ହେସିନା ମୋର୍ ଗାଡ଼ି ଡାଇରେକ୍ଟ ନା ମୁଇଁ କାମ ଚଲଉଛେ। କାଣା କି? ମୋର୍ ଗାଡ଼ି କି? ଚାବି ନି ବଲବାର୍ ଭାବି ବଲଛେ। ଦେଖିଛ ମୋର୍ ଭାଉଜ କେ? ଓ, ତମର୍ ଭେଜା? ହଁ, ହଁ। ଏ ମା, ହେ ବାପ ଦେ ବୋଲେ ମୁଇଁ ସୋର୍ ନି ପାଏ। ହେନ୍ତା କେ? କାମ କର। କେଁ କାମ? ହେ ତମର୍ ବହୁକେ ଯଦି ନୁରୁଛ, ଖୋଜୁଛ ବୋଇଲେ, ହଁ। ହେ ତମର୍ ବହୁର୍ ନାଁ ଗାଁ ଧରି କରି ଖାଇ ଡାକ। ଇ ନାଁ ଗାଁ ଧରି କରି ଡାକଲେ ଶୁନବେ ଗୋ? ତେନେ ତ ଶୁନବେ ଗୋ। ସତେ ଗୋ ପିଲା। କେନ୍ତି ଲାଗୁଛି? ଆସନ ବହୁ ଗୋ ମୋର, ଆସ ଇଥର, ଆସନ ବହୁ ଗୋ ମୋର, ଆସନ ବହୁ ଗୋ ମୋର, ଆସନ ବହୁ ଗୋ ମୋର, ଆସ ଇଥର, ଆସନ ବହୁ ଗୋ ମୋର, ଆସନ ବହୁ ଗୋ ମୋର। ଆସନ ବହୁ। ଆସରେ ରଜାର ଝିଅ, ଡାକୁଛେ ମୁଇଁ ଗଉଡ଼ ଝିଅ ଗୋ, ଡାକୁଛେ ମୁଇଁ ଗଉଡ଼ ଝିଅ। ଆସରେ ରଜାର ଝିଅ, ଡାକୁଛେ ମୁଇଁ ଗଉଡ଼ ଝିଅ ଗୋ, ଡାକୁଛେ ମୁଇଁ ଗଉଡ଼ ଝିଅ। ନନ୍ଦ ସାଙ୍ଗେ ଭାଉଜ ଥିଲେ, ନନ୍ଦ ସାଙ୍ଗେ ଭାଉଜ ଥିଲେ, ଲାଗେ ସୁନ୍ଦର। ଆସନ ବହୁ ଗୋ ମୋର, ଆସ ଇଥର, ଆସନ ବହୁ ଗୋ ମୋର। ମାମୁଁ ଗୋ। ଓ। ତମେ ଯେତେ ଡାକଲେ ଆର୍ ମୋର୍ ବହୁ ନି ଶୁନ। ତାହେଲେ ମୁଇଁ ଘର୍ ଯାଉଛେ, ମୋର୍ ବହୁ ଆସିଥିବେ ନ ଗୋ। ଘର୍ ଯିବ? ହଁ, ହଁ। ଚାଲି ବସ ପୁତ। ଯାଉଛେ ମାମୁଁ। ହଁ। ହି ଫେରି ଆସରେ ମନ ବହୁଟା, ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଝୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗ ଭୁଷୁଡ଼ି ଗଲା କି ମନ ତୋହରି। ଛୁଚା କଥାଟାକୁ କରୁଛ ଦେରିରେ, ଘୋଟି ଆସିଲାଣି ନିନ୍ଦ। ସୀମା ଫଳିଯିବ ଫଲ, ହେବୁ କଲବଲ ଭାଉଜ, ଭାଉଜ। ତୋର ରାଜବନରେ ମୁଁ ଥିଲି ରେ ଭାଉଜ।